ສະຫວັດດີຈ້າ ສະຫວັດດີຈ້າທຸກຄົນ ມື້ນີ້ກັບມາເຈີກັນອີກແລ້ວເນາະ. ມື້ນີ້ມີແສງແດດຈ້າທຸກຄົນ ກະຊິອົບອຸ່ນແດ່ຈັກໜ່ອຍເນາະ ອົບອຸ່ນ. ອາການໄອຂ້ອຍກະດີຂຶ້ນແລ້ວຈ້າທຸກຄົນ ບໍ່ຄ່ອຍໄອແບບຕໍ່ເນື່ອງຄືຈັ່ງອາທິດທີ່ຜ່ານມານະ ເພາະວ່າກິນຢາແລ້ວກະພັກຜ່ອນເນາະທຸກຄົນ. ຊ່ວງທີ່ຂ້ອຍກັບໄທ ຮູ້ບໍ່ຈ້າວ່າກັບຂ້າວທີ່ອະລ່ອຍທີ່ສຸດ ໝູ່ເຈົ້າເດົາວ່າເປັນຫຍັງທຸກຄົນ? ກັບຂ້າວທີ່ອະລ່ອຍທີ່ສຸດສຳລັບຂ້ອຍກໍຄືແຈ່ວຈ້າທຸກຄົນ ຕຳແຈ່ວ ຕຳແຈ່ວກິນກັບຜັກລວກ ຜັກສົດ. ຂ້ອຍກິນເຂົ້າໄດ້ຫຼາຍແຮງ ເວລາກິນເຂົ້າກັບແຈ່ວ ຫຼືວ່າກິນເຂົ້າກັບຜັກຈັ່ງຊີ້ນະທຸກຄົນ. ແຈ່ວກັບຜັກນີ້ເປັນຂອງຄູ່ກັນຢູ່ແລ້ວເນາະ. ເພິ່ນກໍຊິຖາມຂ້ອຍລະວ່າກິນຫຍັງມື້ນີ້ຈັ່ງຊີ້ນະ ກໍບອກວ່າແຈ່ວຈັ່ງຊີ້ ເພິ່ນກໍຊິຕຳແຈ່ວໃຫ້ຂ້ອຍກິນແລ້ວ ແຊບແຮງທຸກຄົນ ແຈ່ວ ແຈ່ວປາຮ້າກິນກັບຜັກ ແລ້ວກະຢ່າງໜຶ່ງທີ່ຂ້ອຍມັກກໍຄືສົ້ມຕຳກັບຜັກກະຖິນເນາະທຸກຄົນ. ບ້ານເຮົານະມີຕົ້ນກະຖິນເຕັມຢູ່ປາກທາງບ້ານຂ້ອຍເນາະ ຕົ້ນກະຖິນລຽງກັນເຕັມ ມີທັງໜ່ວຍແກ່ ມີທັງໜ່ວຍອ່ອນ ແບບກິນກັບຕຳບັກຫຸ່ງທຸກຄົນ ແບບຊ່ວງທ່ຽງໆນີ້ແບບແຊບແຮງ ເຂົາບອກເລີຍ ທີ່ຂ້ອຍຄິດຮອດເນາະ ກໍຄືນີ້ລະທຸກຄົນ ສອງຢ່າງນີ້ທີ່ມັນຫາກິນແບບບໍ່ໄດ້ແລ້ວຈັ່ງຊີ້ນະທຸກຄົນ. ຢູ່ນີ້ຕຳເອງກໍຕຳຢູ່ ແຕ່ວ່າມັນຄືແບບບໍ່ແຊບຄືຈັ່ງກິນຢູ່ບ້ານເຮົາຈັ່ງຊີ້ນະ ປົກກະຕິ. ແຕ່ວ່າຜັກເນາະ ຢ່າງວ່າລະທຸກຄົນ ຜັກມັນກໍຊິຫາຍາກ ຍາກກວ່າບ້ານເຮົາ ບໍ່ໄດ້ມີຫຼາກຫຼາຍຄືຈັ່ງບ້ານເຮົາຈັ່ງຊີ້. ບ້ານເຮົານີ້ໄປຕະຫຼາດນີ້ຫາແນວກິນ ແນວຢາກກໍຄືແບບເຕັມທີ່ແມ່ນບໍ່ທຸກຄົນ ໄປຕະຫຼາດແບບຊື້ມາເລີຍຈັ່ງຊີ້ ແນວກິນແນວຢາກ. ນັ້ນລະ ເພິ່ນກໍຊິຖາມຂ້ອຍວ່າ ເອີຍ ກິນຫຍັງຊີ້ນະທຸກຄົນ ກິນຫຍັງ ກິນຫຍັງມື້ນີ້ເຊົ້າທ່ຽງຊີ້ນະ. ເພິ່ນເຫັນຂ້ອຍແບບ ຊ່ວງຂ້ອຍກັບບ້ານນະທຸກຄົນ ຂ້ອຍກິນເຂົ້າແບບໜ້ອຍແຮງ ແບບກິນນິດດຽວ ແບບຖ້າທຽບກັບເຂົ້າທັບພີໜຶ່ງກະທັບພີດຽວ ທັບພີແບບບໍ່ໄດ້ເຕັມເດ້ ນິດດຽວຈັ່ງຊີ້ນະ ກິນນິດດຽວອີ່ຫຼີ. ລາງເທື່ອແບບກິນບໍ່ທັນໄດ້ແລ້ວ ລາງເທື່ອແບບກິນບໍ່ທັນໄດ້ແລ້ວ ຜູ້ເຖົ້າເອີ້ນ ເອີ້ນໃສ່ນັ້ນໃສ່ນີ້ ເຮັດນັ້ນເຮັດນີ້ຈັ່ງຊີ້ນະທຸກຄົນ. ເພິ່ນກໍເລີຍວ່າ ອ້າວ ມາບ້ານຄືກິນເຂົ້າແດ່ ຄືກິນເຂົ້າໜ້ອຍແທ້. ແຕ່ວ່າທຸກຄົນເພິ່ນຊິທັກຂ້ອຍເດ້ ຄືທຸກຄົນນະເພິ່ນຊິທັກຂ້ອຍ ພວກພີ່ນ້ອງຊີ້ ເພິ່ນວ່າຂ້ອຍກັບລອບນີ້ ຄືແບບວ່າມີເນື້ອມີໜັງ ແຂນຂາໃຫຍ່ແທ້ ເພິ່ນວ່າຈັ່ງຊີ້ນະທຸກຄົນ. ຂ້ອຍກໍຮູ້ຢູ່ໃນຄວາມໝາຍເພິ່ນ ເພິ່ນກໍຊິຄິດວ່າຂ້ອຍນັ້ນດູດເລືອດດູດເນື້ອແມ່ຈັ່ງຊີ້ນະທຸກຄົນ ເພາະວ່າແມ່ຂ້ອຍນີ້ລາວຈ່ອຍເຫຼືອແຕ່ກະດູກ ຈ່ອຍ. ແຕ່ວ່າພໍທຸກຄົນເຫັນຂ້ອຍ ເພິ່ນວ່າຂ້ອຍນັ້ນມີເນື້ອມີໜັງຂຶ້ນຊີ້ນະ ໃນຄວາມໝາຍເພິ່ນກະຊິຄິດວ່າເປັນແນວນັ້ນ. ຂ້ອຍກໍເລີຍມາເວົ້າສູ່ສາມີຟັງນະ ສາມີວ່າ ມັນບໍ່ແມ່ນ ມັນບໍ່ກ່ຽວດອກຈັ່ງຊີ້ນະ. ແຕ່ວ່າທາງບ້ານເຮົາເພິ່ນກໍຊິຄິດແນວນີ້ກັນເນາະທຸກຄົນ ແຕ່ວ່າຂ້ອຍກໍບໍ່ເປັນຫຍັງທຸກຄົນເນາະ. ແລ້ວກໍຄືຊ່ວງທີ່ຂ້ອຍຢູ່ບ້ານເນາະ ກໍມີແບບພີ່ນ້ອງ ທັງຝັ່ງແມ່ ທັງຝັ່ງພໍ່ມາຫຼິ້ນນຳຊ່ວງກາງເວັນຊີ້ນະທຸກຄົນ ຊ່ວງກາງເວັນຢູ່ບ້ານຈັ່ງຊີ້ນະ. ເພິ່ນກະເຊີງເວົ້າ ອັນນີ້ກໍຄືເວົ້າໃຫ້ທຸກຄົນຟັງເນາະ ຜູ້ໃດທີ່ໄດ້ສາມີຝຣັ່ງເນີ້ຍ ກະຊິຖືກເວົ້າປະມານນີ້ຢູ່ແລ້ວຈັ່ງຊີ້ນະ. ແຕ່ວ່າຂ້ອຍນັ້ນບໍ່ໄດ້ຊີຣຽສດອກ ແຕ່ວ່າຊິມາເວົ້າສູ່ທຸກຄົນຟັງເນາະ. ເພິ່ນກໍແບບເຊີງເວົ້າຂີງຊີ້ນະທຸກຄົນ ເພິ່ນວ່າ ໂອ້ຍ ລູກຄົນນັ້ນມາບ້ານ ມາສ້າງບ້ານຫຼັງໃຫຍ່ ເພິ່ນວ່າ ມາສ້າງບ້ານຫຼັງໃຫຍ່ ຊື້ທີ່ເປັນສິບໆໄຮ່ ເພິ່ນວ່າ ໃຫ້ພີ່ນ້ອງເຮັດຈັ່ງຊີ້ນະ. ແຕ່ວ່າຂ້ອຍນັ້ນ ຂ້ອຍກໍບໍ່ເວົ້າຫຍັງ ຊີ້ນະ. ຂ້ອຍກະຄຸຍໄປນຳເພິ່ນ ແຕ່ວ່າຂ້ອຍກະຊິບໍ່ເວົ້າຫຍັງ ບໍ່ໂຕ້ຖຽງ ບໍ່ຕອບຈັ່ງຊີ້ນະທຸກຄົນ. ແຕ່ວ່າກະຄືພໍ່ແມ່ເຮົາເຂົ້າໃຈເຮົາກະພໍແລ້ວຈັ່ງຊີ້ນະທຸກຄົນ. ອັນລະເພິ່ນກະເວົ້າແບບ ໂອ້ຍ ຄົນນັ້ນໄດ້ນັ້ນ ຄົນນີ້ໄດ້ນີ້ ຊື້ນັ້ນຊື້ນີ້ຈັ່ງຊີ້ນະທຸກຄົນ. ແບບ ກະຄືມາເວົ້າປຽບທຽບກັບຂ້ອຍຈັ່ງຊີ້ນະ. ກະຄືຂ້ອຍກະນັ່ງຢູ່ນັ້ນລະ ກະນັ່ງຟັງເພິ່ນເວົ້າເນາະ. ເພິ່ນກະເວົ້າໄປແລ້ວແຕ່ເນາະ ຂອງຜູ້ເຖົ້າບ້ານເຮົາເນາະ ຈັກຊິເຮັດຫຍັງແລ້ວ ກະຫາເລື່ອງເວົ້າຈັ່ງຊີ້ນະທຸກຄົນ. ຖາມວ່າເວົ້າໃສ່ຂ້ອຍບໍ່ ກະເຊີງແບບນິດໜຶ່ງຈັ່ງຊີ້ນະ ເພາະວ່າຂ້ອຍບໍ່ຈຳເປັນຕ້ອງຊິໄປສ້າງບ້ານຫຼັງໃຫຍ່ໆຢູ່ເມືອງໄທທຸກຄົນ ເພາະວ່າ ໜຶ່ງລະ ຂ້ອຍບໍ່ໄດ້ຄິດທີ່ຈະຍ້າຍໄປຢູ່ໄທຢູ່ແລ້ວ ບໍ່ ກະຄືບໍ່ໄດ້ມີແຜນ ຫຼືບໍ່ໄດ້ມີໂຄງການທີ່ຈະຍ້າຍໄປຢູ່ໄທຖາວອນ ກະຄືບາງຄົນທີ່ເຂົາໄປສ້າງເຮືອນສ້າງຫຍັງຢູ່ເນາະ ເຂົາກະໄດ້ວາງແຜນແລ້ວລະວ່າ ອະນາຄົດເຂົາຊິໄປຢູ່ເມືອງໄທແມ່ນບໍ່? ແຕ່ຂ້ອຍກະຄືບໍ່ໄດ້ມີແຜນວ່າຊິຍ້າຍໄປຢູ່ເມືອງໄທເລີຍ ເພາະວ່າຂ້ອຍກະມີບ້ານຫຼັງນີ້ຢູ່ອາເມລິກາຢູ່ແລ້ວ. ຂ້ອຍກະ ຖ້າເກີດອີ່ຫຍັງຂຶ້ນໃນອະນາຄົດ ຂ້ອຍກະສາມາດຂາຍບົງຂາຍບ້ານໄປຢູ່ເມືອງໄທໄດ້ຈັ່ງຊີ້ ໄປເຮັດໄດ້ຈັ່ງຊີ້ນະ. ແຕ່ວ່າຕອນນີ້ຂ້ອຍບໍ່ໄດ້ມີແຜນການ ຫຼືວ່າບໍ່ໄດ້ວາງແຜນວ່າ ຂ້ອຍຊິກັບໄປຢູ່ໄທເລັວໆນີ້. ຂ້ອຍກະຄື ຂ້ອຍບອກສາມີເລີຍວ່າ forget about Thailand ຂ້ອຍລືມໄປເລີຍ Thailand ຂ້ອຍວ່າຈັ່ງຊີ້ ຂ້ອຍບໍ່ຢາກໄປຢູ່ໄທຈັ່ງຊີ້ນະທຸກຄົນ. ຊຶ່ງບ້ານນອກ ຂ້ອຍຊິບອກເດີ ບ້ານນອກຊ່ວງຂ້ອຍໄປນະ ສຽງດັງແຮງທຸກຄົນ ສຽງດັງ ບໍ່ຈັກສຽງເພງ ບໍ່ຈັກສຽງລົດຈັ່ງຊີ້ນະທຸກຄົນ. ຊຶ່ງມາທຽບກັບຢູ່ອາເມລິກາແລ້ວມັນງຽບຈັ່ງຊີ້ນະທຸກຄົນ. ກາງຄືນນີ້ກະຄືງຽບ ກະຢູ່ບ້ານໃຜບ້ານມັນ ບໍ່ໄດ້ຍິນດອກສຽງພອກສຽງເພງ ບໍ່ໄດ້ຍິນດອກສຽງລົດມໍໄຊເບິ້ນ ບຶ້ນໆໆ ແບບທ່ຽງຄືນຕີ 1 ຊີ້ນະທຸກຄົນ ກະຄືແບບຫຼັບສະບາຍ. ແຕ່ຂ້ອຍໄປຢູ່ເມືອງໄທນະ ແບບ ຖ້າຍິ່ງກັບໄປຊ່ວງເທດສະການແລ້ວນະ ແບບ ໂອ້ຍ ສຽງດັງຄຶກກະທຶກຄຶກໂຄຣມທຸກຄົນ ແບບຕ່າງຄົນກະຕ່າງເປີດເພງໃສ່ກັນ ສຽງດັງສະໜັ່ນຫວັ່ນໄຫວ ຢູ່ບ້ານນອກຈັ່ງຊີ້ນະ. ຊຶ່ງບ້ານຂ້ອຍນັ້ນກະຄືຫ່າງຈາກໂຕເມືອງ 100 ກິໂລ ກະຄືຢູ່ເຂດຊາຍແດນເນາະທຸກຄົນ. ຊ່ວງທີ່ເຂົາລົບກັນຫວ່າງຫັ້ນເນຍ ກະຄືພີ່ນ້ອງກະຕ້ອງອົບພະຍົບໄປຈ້າທຸກຄົນ. ບ້ານຂ້ອຍຢູ່ຊາຍແດນເດີຈ້າ. ຊ່ວງທີ່ມີສົງຄາມຫວ່າງຫັ້ນນີ້ ກະຄືອົບພະຍົບໄປເບິດ ເຫຼືອແຕ່ພວກຜູ້ຊາຍທີ່ເບິ່ງບ້ານຊີ້ນະທຸກຄົນ. ພວກອ້າຍໆ ພວກພໍ່ແມ່ຂ້ອຍກະອົບພະຍົບໄປເບິດຈັ່ງຊີ້ນະ. ແຕ່ລະຊ່ວງທີ່ຂ້ອຍກັບນັ້ນ ກະຄືແບບ ມັນບໍ່ສະດວກຫຼາຍໆຢ່າງອະທຸກຄົນ ນຶກອອກບໍ່? ເຮົາແບບ ຂ້ອຍນະບໍ່ໄດ້ນອນຢູ່ບ້ານດົນແລ້ວຈັ່ງຊີ້ ພໍໄປນອນບ້ານ ທີ່ນອນກະບໍ່ແມ່ນທີ່ນອນທີ່ເຮົາຄຸ້ນເຄີຍ ມັນກະນອນບໍ່ຫຼັບ ອາບນົງອາບນ້ຳອີ່ຫຍັງຊີ້ ແບບ ຊຶ່ງຂ້ອຍຢ່າງທີ່ບອກເນາະ ຖ້າທຸກຄົນໄດ້ຟັງຄລິບຂ້ອຍທີ່ຜ່ານໆມາ ກະຄືຂ້ອຍກັບໄປ ຂ້ອຍບໍ່ໄດ້ມີເສື້ອຜ້າເນາະ ເສື້ອຜ້າຂ້ອຍນະຄ້າງຢູ່ຮາວາຍທຸກຄົນ ຄ້າງຢູ່ຮາວາຍເປັນອາທິດ. ຂ້ອຍກັບບ້ານໄປ ກະຄືໄດ້ຊື້ເສື້ອຜ້າໃໝ່ສອງຊຸດ ກັບຊຸດທີ່ຂ້ອຍໃສ່ກະມີສາມຊຸດແຄ່ນັ້ນທຸກຄົນ. ຂ້ອຍຢູ່ບ້ານເປັນອາທິດກ່ອນ ກະເປົາທີ່ຂ້ອຍມາ ແລ້ວກະເຂົ້າຂອງເຄື່ອງໃຊ້ ພວກຢົງພວກຢາທີ່ຂ້ອຍກິນເປັນປະຈຳ ພວກຢາບຳລຸງຊີ້ນະທຸກຄົນ. ນັ້ນລະ ມັນກະບໍ່ສະດວກສຳບາຍເລື່ອງຫຼາຍໆຢ່າງນະທຸກຄົນ. ຂ້ອຍກະເລີຍບໍ່ໄດ້ມີ ບໍ່ແມ່ນວ່າບໍ່ມັກເມືອງໄທເດ້ທຸກຄົນ ມັກຢູ່ເລື່ອງແນວຢູ່ແນວກິນແນວຢາກ ແຕ່ຄືບໍ່ມັກຢ່າງດຽວກະຄືມັນວຸ່ນວາຍເດ້ທຸກຄົນ ວຸ່ນວາຍ. ກຸງເທບກະວຸ່ນວາຍຄືກັນແຮງ. ຂ້ອຍໄປພັກຢູ່ແຖວສຸຂຸມວິດນັ້ນຊະ ຝຸ່ນເຕັມທຸກຄົນ ເວລາໄປຍ່າງເຮົາກະສູດແຕ່ອາກາດບໍ່ບໍລິສຸດເນາະທຸກຄົນ. ຊຶ່ງພໍມາທຽບເມກາຢູ່ພີ້ແບບ ມັນເປີດ ມັນໂລ່ງ ມັນຫາຍໃຈສະດວກຈັ່ງຊີ້ນະທຸກຄົນ. ຂ້ອຍກໍບອກອັນສາມີໄປແນວນີ້ຈັ່ງຊີ້ນະ ແລ້ວກໍບອກກັບຄອບຄົວຂ້ອຍໄປວ່າ ອັນ ຂ້ອຍບໍ່ໄດ້ຢາກຍ້າຍມາຢູ່ເມືອງໄທເດີ ຂ້ອຍວ່າຂ້ອຍຊິຕາຍຢູ່ພຸ້ນລະ ຂ້ອຍບອກເພິ່ນຊີ້ນະທຸກຄົນ. ເພິ່ນກໍບອກວ່າ ເອີຍ ລອບນີ້ກັບໄປຈັກຍາມໃດເນາະຊິກັບມາ ຂ້ອຍວ່າຍາມໃດກໍຍາມນັ້ນລະ ຂ້ອຍວ່າຈັ່ງຊີ້ນະທຸກຄົນ. ແຕ່ວ່າຂ້ອຍກໍເຫຼືອພໍ່ໜຶ່ງຄົນທີ່ຕ້ອງດູແລເນາະທຸກຄົນ ກໍຊິກັບໄປຢ້ຽມໄປຢາມລາວຢູ່ດອກ ເພາະວ່າລາວກໍຈົ່ມວ່າຫງອກວ່າເຫງົາວ່າງຽບຈັ່ງຊີ້ນະທຸກຄົນ ກໍລິໂຕນພໍ່ເນາະ. ແລ້ວຖາມວ່າຊິບໍ່ກັບໄທເລີຍ ມັນກໍບໍ່ແມ່ນເນາະທຸກຄົນ ກັບໄປຢູ່ຈ້າທຸກຄົນ ເພາະວ່າກັບໄທແຕ່ລະຄັ້ງ ຢ່າງທີ່ບອກເນາະທຸກຄົນ ມັນໃຊ້ເງິນຫຼາຍ ໃຊ້ເງິນຫຼາຍອີ່ຫຼີທຸກຄົນ. ຂ້ອຍບອກເລີຍວ່າຂ້ອຍໃຊ້ເງິນຫຼາຍ ຊຶ່ງຕອນນີ້ຂ້ອຍ ເອົາເວົ້າຕົງໆເລີຍ ຂ້ອຍມີເງິນຕິດໂຕແຄ່ 100 ຫຼຽນທຸກຄົນ 100 ຫຼຽນແຄ່ນັ້ນ ຕອນນີ້ນະ ສຳລັບຕອນນີ້ ມື້ນີ້ ມີ 100 ຫຼຽນຕິດໂຕແຄ່ນັ້ນ ຊຶ່ງມັນບໍ່ແມ່ນບັນຫາ ເຮົາສາມາດເກັບໄດ້ອີກຢູ່ແລ້ວຈັ່ງຊີ້ນະ. ແຕ່ພູດເຖິງເນາະ ກະຊ່ວງທີ່ຂ້ອຍມາ ຂ້ອຍກະເອົາເງິນໄວ້ໃຫ້ພໍ່ໃຊ້ກ້ອນໜຶ່ງຢູ່ແລ້ວຈັ່ງຊີ້ນະ. ໃນສ່ວນຂອງຂ້ອຍເນາະ ຂ້ອຍກະຕັ້ງໃຈໄວ້ໃຫ້ເພິ່ນຢູ່ແລ້ວຈັ່ງຊີ້ນະ. ນັ້ນລະ ກະຄືພໍ່ກໍຕ້ອງດູແລເໝືອນເດີມ ແຕ່ລະຄົນ ດູແລເໝືອນເດີມ ດູແລຄືຈັ່ງອັນເຮົາອັນດູແລແມ່ນີ້ລະທຸກຄົນ. ພໍ່ແມ່ຜູ້ໃຫ້ກຳເນີດມາເນາະ ເຮົາກະລ້ຽງດູເຕັມຄວາມສາມາດຂອງເຮົາທີ່ຈະສາມາດລ້ຽງດູເພິ່ນໄດ້ຕອນທີ່ເພິ່ນຍັງມີຊີວິດຢູ່ເນາະທຸກຄົນ. ອະນາຄົດກະປ່ອຍເປັນເລື່ອງຂອງອະນາຄົດ ແຕ່ວ່າປັດຈຸບັນເຮົາກໍທຳທຸກຢ່າງໃຫ້ດີທີ່ສຸດ ອັນລວມໄປເຖິງຄອບຄົວ ພວກອ້າຍເອື້ອຍຈັ່ງຊີ້ ແລ້ວກະພໍ່ຈັ່ງຊີ້ນະທຸກຄົນ. ສ່ວນຂ້ອຍນັ້ນກະບໍ່ມີຫຍັງຊີ້ ພະຍາຍາມທຳທຸກຢ່າງໃຫ້ດີທີ່ສຸດຈັ່ງຊີ້ນະທຸກຄົນ. ພະຍາຍາມທຳທຸກຄົນ ພະຍາຍາມເຮັດໃຫ້ທຸກຄົນແບບແຮັບປີ ແລ້ວກະພະຍາຍາມບໍ່ໃຫ້ທຸກຄົນແບບເດືອດຮ້ອນຫຼາຍຈັ່ງຊີ້ນະທຸກຄົນ. ເພາະວ່າຢ່າງທີ່ບອກ ຂ້ອຍເອງກະມີກຳລັງເລື່ອງເງິນເນາະທຸກຄົນ ບໍ່ໄດ້ຫຼາຍ ແຕ່ວ່າກໍຊ່ວຍເຫຼືອໄດ້ຈັ່ງຊີ້ນະທຸກຄົນ. ນັ້ນລະ ສະຫຼຸບກະຄືຍັງດູແລພໍ່ເໝືອນເດີມ ບໍ່ໄດ້ຖິ້ມໄປໃສເດີທຸກຄົນ. ຂ້ອຍກະມີບັນຊີພໍ່ຢູ່ແລ້ວ ບໍ່ຕ້ອງໂອນຜ່ານຜູ້ໃດແລ້ວ ກະຄືສາມາດໂອນຜ່ານ ໂອນເຂົ້າບັນຊີພໍ່ໂດຍຕົງເນາະທຸກຄົນ. ແລ້ວໃນສ່ວນເລື່ອງກັບໄທກະຊິກັບຄືເກົ່າຈ້າທຸກຄົນ ໄປຢ້ຽມໄປຢາມເນາະ ໄປຢ້ຽມໄປຢາມພໍ່ ແຕ່ຂ້ອຍກໍຕ້ອງເບິ່ງວ່າ ເຮົາຊິກັບຊ່ວງໃດດີຈັ່ງຊີ້ນະທຸກຄົນ. ເພາະວ່າກັບໄປຂ້ອຍກໍບໍ່ໄດ້ກັບໄປຄົນດຽວເນາະທຸກຄົນ ຊຶ່ງສາມີເອງກໍໄປນຳຊີ້ນະທຸກຄົນ ໄປດ້ວຍກັນ ໄປໃສກໍ ໄປໃສກໍຄືໄປນຳກັນຊີ້ນະທຸກຄົນ. ຢູ່ໃນຊ່ວງທຸກຊີວິດຂອງກັນແລະກັນ ເວົ້າງ່າຍໆຈັ່ງຊີ້ ຊ່ວງພໍ່ເພິ່ນເສຍ ຂ້ອຍກໍຢູ່ນຳລາວຕະຫຼອດ ເລີ່ມແບບຄໍແຫ້ງ ກໍຊິໄອເດ້ທຸກຄົນ ເພາະວ່າຂ້ອຍຕ້ອງຈິບນ້ຳຕະຫຼອດເນາະ. ນັ້ນລະທຸກຄົນ ກະຂອບຄຸນທຸກກຳລັງໃຈເນາະ ຂອບຄຸນທຸກຄົນທີ່ເປັນຫ່ວງ ຂອບຄຸນທຸກຄວາມຄອມເມັນ ຂອບຄຸນທຸກການກົດໄລເນາະທຸກຄົນ ມັນເປັນກຳລັງໃຈອີກຢ່າງໜຶ່ງສຳລັບຂ້ອຍຕອນນີ້ນະທຸກຄົນ. ພໍໄດ້ອ່ານແບບຄອມເມັນຫຼາຍໆຄອມເມັນແລ້ວ ມັນກະຮູ້ສຶກແບບມີພະລັງບວກເພີ່ມມາກຂຶ້ນ ຫຼັງຈາກທີ່ຕອນນີ້ຂ້ອຍຮູ້ສຶກແບບມັນດຳດິງ ມັນດຳດິງລົງເຫວຈັ່ງຊີ້ນະ ເພາະວ່າເສຍບຸກຄົນສຳຄັນຂອງຄອບຄົວໄປເນາະ ແລ້ວກໍ ມັນເປັນທີ່ເພິ່ງທາງໃຈແບບຂ້ອຍນຳຊີ້ ເພາະວ່າຂ້ອຍເປັນລູກຄົນນ້ອຍຈັ່ງຊີ້ນະທຸກຄົນ ກະຊິຕິດແມ່ ຕິດແມ່ຈັ່ງຊີ້ນະ. ແລ້ວກະຂ້ອຍກະຝັນເຫັນແມ່ເລື້ອຍໆເດ້ທຸກຄົນ ຝັນເຫັນແມ່ເລື້ອຍໆ. ມື້ນັ້ນຂ້ອຍນັ່ງຢູ່ຜູ້ດຽວຈັ່ງຊີ້ລະທຸກຄົນ ແຕ່ວ່າເປັນຊ່ວງຄ່ຳເດ້ ສາມີເພິ່ນອອກໄປຂ້າງນອກຈັ່ງຊີ້ນະ ຂ້ອຍນັ່ງຢູ່ຄົນດຽວ ແລ້ວກະໄດ້ຍິນສຽງເຄາະ ເຄາະອັນກ່ອງນະທຸກຄົນ ປອກໆໆໆ ເຄາະປອກໆໆໆ. ຂ້ອຍກະບໍ່ເວົ້າຫຍັງດອກ ຂ້ອຍກະງຽບ ຂ້ອຍກະຄິດວ່າ ເອີ ແມ່ຄືຊິມາຫາຈັ່ງຊີ້ນະທຸກຄົນ ນຶກອອກບໍ່? ເພາະວ່າຂ້ອຍກະຍັງແບບ ຍັງຝັນຮອດແມ່ຕະຫຼອດ ເກືອບໆທຸກມື້ອະທຸກຄົນ ເກືອບທຸກວັນຢູ່ແລ້ວ. ແບບເວລານອນນີ້ກະບໍ່ຕ້ອງຫ່ວງດອກທຸກຄົນ ແບບຄິດເຫັນແບບພາບເກົ່າໆຂອງແມ່ຈັ່ງຊີ້ນະທຸກຄົນ. ກໍພະຍາຍາມແບບ ກັບມາແຂງແຮງໃຫ້ເລັວທີ່ສຸດເນາະ. ສຳລັບຄລິບນີ້ຝາກໄວ້ພຽງເທົ່ານີ້ ດູແລສຸຂະພາບເນາະທຸກຄົນ. ໄປແລ້ວຈ້າ ບາຍບາຍ.